ສຳຫຼວດຖ້ຳ ວັດປ່າຜາແຊ່ງ. ມັນກໍບໍ່ເຫັນຮຸ່ງເລີຍ ມັນກໍມີແຕ່ສາຍ. ນີ້ເດ້ ມືດເກີນໄປ ເປັນຕາຫຼົງທາງຢູ່ບໍ່? ເປັນຕາຫຼົງທາງຢູ່ຕິ? ເປັນຫຍັງໄຟຄືໃຊ້ບໍ່ໄດ້? ຝົນຕົກແມ່ນບໍ່? ຫຼືວ່າພະບໍ່ຍອມເສຍຄ່າໄຟ? ສຳຫຼວດຖ້ຳຕອນເຊົ້າ ບໍ່ຄ່ອຍມີອີ່ຫຍັງປານໃດ ຄືຈັ່ງຄລິບແຕ່ກີ້ນັ້ນລະເດີ. ເປັນຕາຕຳນານໂພດ. ລົງໄປໄດ້ເລີຍ. ໝ່ອງນີ້ກະມີເຜິ້ງ ຂຶ້ນໄປບໍ່ໄດ້ ເຜິ້ງຢູ່ພື້ນ. ບໍ່ຮູ້ຄືກັນ ເຮັດຈັ່ງໃດດີ ລອງຍ່າງຂຶ້ນໄປເບິ່ງຢູ່ບໍ່? ເຮັດຈັ່ງໃດດີ ລອງຂຶ້ນໄປເບິ່ງຢູ່ບໍ່? ຫີນຍ້ອຍລົງມາ ເວລານ້ຳມັນເດືອດລົງມາຈະເປັນຫີນນ້ອຍ. ເມື່ອກີ້ນີ້ຄືຫົວງູອັນນີ້. ອັນໃດ? ເປັນປາກງູ ມັນຍ້ອຍລົງມາ. ເບິ່ງຫີນບໍ່ຄ່ອຍເປັນປານໃດ. ບໍ່ມີຈິນຕະນາການເລີຍ. ມັນມີຫຍັງແນ່ຢູ່ເທິງນະ? ໂອ້ ເປັນຕາປວດຂາແທ້ ຂະໜາດຂຶ້ນມາຮອດນີ້ກໍປວດແລ້ວ. ໂຕອີ່ຫຍັງແລ່ນໜີອີກແລ້ວ? ມີຮອດລິງ ເປັນຕາຢາກລ້ຽງແທ້ ເປັນຕາຢາກລ້ຽງລິງແທ້. ໂອ້ ແມ່ງມີອີ່ຫຍັງຫຼາຍໂພດບໍ່? ນີ້ລະ ເທົ່ານັ້ນກໍປະມານນີ້ນີ້ລະ ເທົ່ານັ້ນນະ. ອັນນີ້ກໍຕົ້ນໄມ້ 100 ປີບໍ່ເນຍ ເຫັນບໍ່? ແຕ່ສິ່ງທີ່ຍັງເປັນປິດສະໜາຢູ່ກໍຄືສຽງຈາກນັ້ນ ຢູ່ລຸ່ມນັ້ນ. ຄືຕົວອີ່ຫຍັງ?